መርሐባ ብኩም። እት ቀበት ዐድ ወእት ኻርጅ ለህሌኩም ሓይሳም ሙተቅብላትና ምን ድል እንዴ አትሌና፣ ለእግል ዮም ድሉይ ለህለ አኽባር እግል ንቀድም እግልኩም ቱ። ከሰልፍ ለዐባይ ርእሱም። እት ምዲርየት ሀበሮ ወራታት ብንየት ተሕትየት ልሰርገል ህለ። መርከዝ ብሑስ ወተውሲቅ ማለ ማሕበር ጎማት ወደ። ማሕበር ሰደሊን ኤሪትርያ እት ዓበዮት ክዳማት ዓፍየት ሻቄ። ሕማም ኢቦላ ጅምሁርየት ኮንጎ ፈርሀት ዓፍየት ካልቅ ህለ። እስራኤል እት ረአስ አህዳፍ ሶርያ ሃጅመት። ጀርመን ወፈረንሳ እዳረት ርኢስ ትራምፕ ልትቃወማ። ምን አርእስ አኽባር ዲብ ተፋሲሉ። ዲብ ለትፈናተ ድዋራት ምዲርየት ሀበሮ፣ እብ መሻረከት መዕያ ዛይደት መሕገዝ አፍሱል ድራሰት ማይ ወገበይ እግል ለርሁ ናይ ብና ወብንየት ተሕትየት በራምጃት ልሰርገል ህለ። እብ አሳስላ ፈግረ ስታት ዲብ መዝረት ሀበሮ ጸዓት፣ ፈግረ ስታት እትለ ሰነት ጎነ፣ እብ መዓወነት ፈርዕ ውዛረት ተዕሊም ወቅያደት ምውዳቅ ጸሓይ ሕዱድ ቅብለት ዲብ አርበዕ እዳረት ደዋይሕ ምዴርየት ከርከበት ለአንበታ ክዳማት ተዕሊም ንዙም ለተትናየት ፍገሪት ክምሰል ትረከበት ምኑ ዲብ ዮም 5 ማዩ ዲብ አግማይት ተገብአ ናይ ካቲማ ዐደት ተሐበረ። እተ መናሰበት ምን ዐባይ ዐድ አግማይት ሼክ ዑመር መሐመድ ጣህር ዲብ አስመዐ ከሊመት፣ ዲበ እብ ሰበብ ሪም ወመናበረት ስብክ ወስግም ምን ተዕሊም ራይም ለጸንሐ ድዋራት ክደማት ተዕሊም ንዙም እግል ለአንብት ለገብአ ጅህድ ሕበር ፍሬ እግል ለሀብ ምን ቀድረ፣ እብ ስም ሸዕብ ለባከት ሐቆ ሐመደ፣ እብ ቅያስ ሕዱድ እምብትት ለህሌት መባደረት እበ ትደቀበት እግል ተአተላሌ ትፋና። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ጋሽ ባርካ አሰይድ ብርሃነ ክፍሌ፣ ብጉስ ለሀለ በራምጅ ተዕሊም አሳስ ትሩድ እቡ እግል ለዕቤ፣ ክለን ጀህት ሕኩመት ወመሓብር ወጠን መትሐሳር ፍንቱይ እግል ለሀበሁ እንደ ትፋቀዳ፣ ሸዐብ እንስ ወተብዓት እንደ ኢፈንቴ መሻረከቱ እግል ለዓበ ትላከ። እብ አሳስ ለትቀደመት ተቅሪር፣ እትለ ሰነት ድራሰት ዲብ አግማይት 73 አንሳት ለብእቶም 132 ደራሳይ፣ ዲብ አካይዴብ 60፣ ዲብ አታይ 100፣ ዲብ ሀሬርብ ህይ 46 ደራሳይ፣ ብዓመት 529 ደራሳይ ንዙም ምህሮ ወእግል ዐባይ ታብዖ ክም ህለው ክም ሐገው፣ ዝያድ 85 ምእት ምኖም ህዬ እብ አቅዓት ዲብ በተለ ደረጀት ክም ተዐደው ተአመረ። ለእዳረት ደዋይሕ ምን መዲነት ባረንቶ ዝያድ 300 ኪሎ ሜትር ዲብ እንክር ቅብለት ለህለያ ዲብ ገብአ ዝያድ 15 ሸዐብ ነብረን። መሕበር ሰደሊን ኤርትርያ ዲብ ሂበት ሐብር ሐዲስ ወሐድር ደዋ ዲብ ወክዳ ዲብ በከሳ ጀህት እት ለሓልፍ ወምስል መጃላት ብዕድ ናይለ መጃል እንደ ተዓወነ ደረጀት ክዳማት ዓፍየት ዐድና እግል ትዕበ ዶሩ ቀድም ክምሰል ሀለ ሻርሐ። ርኢስ መሕበር ሰይደሊ አብርሃም እንድርያስ እግል ኤሪና ተሀበየ ሐብሬ፣ ቀዋኒን ወመምርሕ ምህነት፣ ሐቅ ሰብ ምህነት ለምህነት ለለዐቅብ አፍካር ዲብ ቀደሞት ወአትሐዘ ምን ገብእ፣ አትሳናይ እግል ልግባእ ዲብ መትጸጋግ እተ ክምሰልሁመ አንፋሩ መናሕ ተዕሊም ለረክብቦ እግባት ዲብ ወጀዶት ወዲብ ምህነት ለረከዘ በራምጃት ተዕሊም ዲን ነዘሞት ክም ሸቀ አብርሃ። መሕበር ዲብ ኩሉ ወጠን ለሀላ ሰይደልያት ክምሰል ከምክም ወሐድ 200 አንፋር ለሳብታም ክምሰል ቡ እንተ ዋደሐ፣ ነፈር እድንያይ ፈደሬሽን መሓብር ሰደሊን ክል ሰነት እብ ህግየ እንግሊዝ ለትዳለ መጀለት ክምሰል ጣብዕ አፋመ። መሕበር ሰደሊን ኤሪትርያ ዎሮት ምና ሐቆ ሕርየት ለተአሰሰው ናይ ሰልፍ መሓብር ክምቱ እንደ ሐበረ ህዬ፣ ዲብ ውዛረት ዓፍየት ገምያይ ቴክኒክ አሰይድ ኪዳነ ወልደየሱስ እብ ጀህቱ፣ ክል ሰነት ደዋ ለከስስ ምህም ሸዓራት ዲብ ለህርስ እብ ገበይ እጅትማዓት ወዔማታት አክባር መሓደራት እንደ ለአዳለ እተ ክምሰልሁመ ዲብ ሸዓብ ለልትዋዛዕ ክቱብ እንደ አዳላ ፈዛዐት ሙጅተማዕ ዲብ መትነፋዕ ደዋ እግል ልዕበ ክምሰል ከድም አብርሀ። አሰይድ ኪዳነ እብ ተውሳክ ደዋ ለከስስ ዐገል ወናይ ራቀቦት ቀዋኒን ዲብ አፍገሮት ወራታት ሻረኮት እተ ክምሰልሁመ አዳለዮት መናህጅ ተዕሊም ሰይደልያት ምን ምህም ወራታት ለመሕበር ክምሰልቱ ሸርሐ። መሕበር ሰደሊን ኤሪትርያ ዲብ ወርሕ ኦገስት ሰነት 1992 ለተአሰሰ መሕበር ሰብ ምህነት ቱ። ፖሊስ አቅሊም ቅብለት በሐር ቀያሕ፣ ፈዛዐት ሸባባት ዲብ ቃኑን ወንዛም እግል ትዕቤ ወጀራይም ብቆት እግል ልሻነክ እበ ወደዩ ወራታት ዲብ ባጽዕ ወሽዕብ መሓደራት ነዘመ። ቃእድ መርከዝ ፖሊስ ምዴርየት ሽዕብ ተሌንት እንድርያስ ተስፋ ጊዮርጊስ እግል ደረሳ ካልኣይት ደረጀት ዲብ ሀበያ መሓደራት፣ ኢአምር ቃኑን ምን ረፊዕ መስኡልየት ሰበት ኢለነግፍ ሸባባት ፈህሞም ዲብ ቃኑን እንደ ዐበው፣ ፈህም ራትዕ ወመሰል ሰኔት ላቱ መካይድ እግል ለህለ እግሎም ልትከደም ክምሰል ሀለ እንደ ሐበረ፣ ደረሳ ሰዋልፍ ሙጅተመዖም እብ ዋጅብ እንደ ዋርሰው ዲብ ሕፍዘቱ እግል ልሽቀው አትፋቀደ። መስኡል ፖሊስ ትራፊክ አቅሊም ቅብለት በሐር ቀያሕ ሜጀር መሓሪ ኪዳነ እግል ደረሳ ወመዳርስ አወላይት ደረጀት ባጽዕ ዲበ ሀበያ መሓደራት፣ ዲብ አሻይር ቃኑን ትራፊክ ለረከዘ ተውዴሕ ወሀበ፣ ምን መድረሰት ወቤት ዲብ ገይሶ እግል ልደገጎ መክረ። ሓይሳም መተቅብላትና፣ እስክ አዜ ለትቀረአ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንዐዴክም ቱ። ዲብ ዲሞቅራጥየት ጅምሁርየት ኮንጎ እብ ሐዲስ ለትቃንጸ ሕማም ኢቦላ ፈራት ዓፍየት ካልቅ ሀላ። እብ ሰበብለ ሕማም እስክ እለ ክልኦት ነፈር ክምሰል መተው ብዝሓም ክምሰል ጸበጠው ውዛረት ዓፍየት ለዐድ አትአመረት ከህሌት። እድንያይት ሙነዘመት ዓፍየት ዲብ ዐድ ፍድኢት እግል ተሀብ ዱሊት ክምሰል ህሌት እንደ ሐበረት፣ ምን ሕኩመት ለዐድ እጃዘት ትታከ ክምሰል ህሌት ሸርሐት። እሊ ክእነ ዲብ እንቱ፣ ናይጄርያ ወኬንያ ለብእተን ድወል መንጠቀት ለሕማም ዲብ አርደን እግል ኢልልዔ ምን ወእስክ ኮንጎ ለትገብእ ሐረከት ክምሰል አብጠረያ ሐበረያ። ዲብ መንጠቀት ሙዳጥሐ አፍሪቅያ፣ ዲብ ሰነት 2016 እብ ባልዐ ሕማም ኢቦላ ምን ጊኒ፣ ላይበርያ ወሴራሊዮን ዝያድ 11,000 ነፈር ክምሰል ሞተው ተቃሪር እድንያይት ሙነዘመት ዓፍየት ለሐብር። እስራኤል ክም በሊስ ናይለ ኢራን ዲብ አድብር ጎላን ዲብ ሀለ መራክዝ ለወዴቱ ህጁም ሮኬት ዲብ ዮም 10 ማዩ ዲብ ሶርያ ለሀለ አህዳፍ እብ ሚሳይል ክምሰል ሀጅመት አትአመረት። እበ ህጁም መርከዝ እትሳላት ወፈየተቶት ሚሳይል ክም ጻባጣ፣ ውዛረት ድፋዕ እስራኤል ዲብ አፍገረት ሸርሕ እብላ ለትሐረክ ስወር እንደተላ ሸርሕ ሀበ። ቅያደት ዴሽ ሕኩመት ሱርያ እብ ጀህቶም፣ እበ ህጁም ምን ለውሕዶ ሰለስ ሰብ ደሐን ክምሰል ቀተለው ሻርሓም ዐለው። ኢራን ዲብ ዮም 9 ማዩ እርድ ሶርያ ለለክፈቱ ሚሳይላት ወሮኬታት ክሉ እት ሀደፉ እንደ ኢባጽሕ ክምሰል ፋሽላ ውዛረት ድፋዕ እስራኤል ሐበረት። እስራኤል ዲብ ዮም 8 ማዩ እተ ወዴቱ ህጁማት ዲብ ኢራን እት ሶርያ እት ፍሩት ለህሌት አስለሐት ደማር ክምሰል አጅሬት ልትሀደግ። እስራኤል ዲብ አድብር ጎላን ህጁም ኢራን እግል ልግባእ ክምሰል ቀድር እንደ ዋገመት፣ ዲባ መንጠቀት ለጸንሐት ተዕቅቤት አምን ድቅብተ ክምሰል ጸንሐት ልትሐበር። ርኢስ ውዘራእ እስራኤል ቤንያሚን ነታንያሁ እተ ሀበዩ ሸርሕ፣ ኢራን ስዱ ለሰረ መዋዲት ክምሰል ወዴት እንደ ሸከ፣ ለዲብ ለአህዳፋ ለገብእ ህጁም ለወጅብ በሊስ ክምሰል ተህይቡ ወደሐ። ርኢስ ውዘራእ ናታንያሁ ዲብ ዮም 9 ማዩ እት መዲነት ሞስኮ ምስል ርኢስ ቭላድሚር ፑቲን ዲባ ወደዩ ልቃእ፣ ዐዱ ምነ ኢራን ምን አርዳ ልግበእ ወአርድ ሶርያ ትወድዩ ለህሌት ህጁማት እግል ትዳፈዕ ሐቀ ክምሰልቱ ህጉይ ክምሰልቱ ልዘከር። ኢራን እርሃብይን እት ሰዴ ዲብ ምግባይ ምፍጋር ጸሓይ ወራታት ደማር ትወዴ ክምሰል ህሌት ለሸከ እስራኤል፣ እሊ መዋዲት እግል ልትከረዕ ምስዳር ክምሰል ነስእ ሸርሕ ጸንሐት። ድወል አውሮጳ እዳረት ርኢስ ዶናልድ ትራምፕ ምን እትፋቅየት በርናምጅ ነወዊ ኢራን እንደ ፈግረት ዲብ በዐድ እግል ትቀርሩ ለትቀድር ማንዕ ሐዲስ እግል ልትቃወማ ጀርመን ፈረንሳ ትላከያ። ዲብ ኢራን እግል ልትቀረር ለቀድር ለትደቀበ ማንዕ፣ ዲብ እቅትሳድ ለዐድ ወእግዳ እት ትጃረት በዐል ሸርከታ ላተን ድወል አውሮጳ መሻክል ለሰብብ ክምሰልቱ፣ ውዘራእ ማልየት ጀርመን ወፈረንሳ ዲብ ዮም 11 ማዩ ዲብ አፍገረው ሸርሕ ሐዘረው ከለው። ርኢስ ዶናልድ ትራምፕ ዐዱ ዲብ ሰነት 2015 ለትባጽሐት እትፋቅየት በርናምጅ ነወዊ ኢራን ክም ፈግረት ዲብ ዮም 8 ማዩ ረስሚ ሐቆ ሸርሐ፣ ሰብ ሽርከት አምሪካ እንዴ ኢተርፋ ለምስዳር ክምሰል ቃዋማያሁ ልትአመር። ርኢስ ትራምፕ ስሒብ ዐዱ ምን እትፋቅየት ዲብ ዐለነ እተ ከሊመት፣ ዲብ ኢራን መነዕ ሐዲስ ወለደቀባ እግል ልትቀረር ክምሰል ቀድር ክምሰል ሐበረ ዲብ ልትአመር፣ ለናይ መነዕ ስታት ዲብ ፍዕል ሐቆ ወዐለ፣ ኢራን ሌጠ እንዴ ኢትገብእ ዲብ በዐድ ለሸቅያ ሸሪካት አውሮጳ ዲብ ብቆት እግል ልትካርያ ክምሰል ቀድረ ሕቡር ህላ። ድወል አውሮጳ ዐውላ እብ እዳረት ርኢስ ትራምፕ እግል ልትነሰእ ለትቀድር ምስዳር እግል ልድፈዓ ክምሰል ኢወጅብ እንደ ሸርሐት ፈረንሳ ሳቀቱ ህሌት። ከገድም ሓይሳም ሙተቅብለትና መታብዓትኩም ዲብ ነሐምድ ለእግል ዮም እድልያሙ ለዐልና አኽባር ከባት ዐድ ወካርጅ ዲብ ልትራመ ዐልና ከድሐን።